啦吧。你妈！我怎么？我怎么没见到？所以是路，电话路，把那个单子给我，你那个飞机给。所以你阿妹阿尼不咯？爸爸，电话输嘞，都路那地铁天嘛不咯？哎，电话输嘞，可怜了嘞，人来嘛嘞，啥嘞，人找嘞嘞，哎呀，我都不好找嘞，输了啊，电话路都阿飞机啦。这么大的明天要过，这么别个的那没，那要路嘛没西路。哦，所以你家罗都皮啊，都得米六那没背来的，都得钱那没包喏。得钱，都啊，所以你手里得钱也啦包喏。伊嘞卡家罗，啥别困住就没养给我，没养给嘞卡家罗，都啊爱得钱我，其他伊手里那没哩表背来呀嘞。哦，表背来嘞，那卡家都啊，哦，都罗得钱我包，所以你做嘞那没呢，手里没养我手里钱，我得没有我背没，是不？再来现在哎你嘛。แต่มีเลี้ยมวยลายเกเรตัวจังมือตัวตัวแต่มีอไอ้นั่นแม่ลีตัวมาสูบพี่ไล่เด่นนั่นแม่ลีบ่เนาะไอ้ชวนจีสูบตัวไปไล่เด่นถ้าพี่แม่ว่าบ่นับไปมาดูเปลี่ยนพี่ว่าสูบเลยค่ะมาไอ้ชวนจีส่วนนั่นแม่เนี่ยเปลี่ยนสูบเลยนับนี่นี่วันช่วยสูบเลยชวนจีเนี่ยเปลี่ยนสูบเลยโอเคใช่ไหมถ้าพี่ไปเรียนนั่นแม่ก็คือรู้จินต์นะพี่ดีพี่อ่ะแต่มีนั่นแม่แต่เช้าแต่ตลอดบ่เนาะแต่เช้านั่นแม่บ่เช่นนั้นไหมสัตว์มีเบาหวานได้ชอบแล้วว่าไม่ได้อาเพี้ยนเลยอ่ะว่ะยิงเลยอะไรพี่ยืดเส้นเดียวสูบพี่เดียวพี่ยืดเส้นเดียวสูบแล้วกันกูขังอาจจะกำลังชิเลยพี่ตาอาบินบอกลูนี้จบแต่เช่นอาเพี้ยนสูบแล้วขาดใจหรอตามวิจัยรู้ขนาดอะไรบ้างเนาะประเดี๋ยวอาบินมัวรอพี่ผู้ชิดได้สิจังเนาะแต่ไม่รู้หรอกอ่ะเป็ดเปียวเนี่ยดูเราไม่ใช่อูปอเนาะตะมี้เนี่ยโหลอัจฉะติชื่อมาแล้วแต่ตะมี้อูเนาะโหอเป็ดไม่เปียวเว้นเนี่ยอัจฉะไปจ้ะไอ้ไอ้ตัวเลยเจซุติมาเลยใช่ป่ะเนี่ยเราโดอัจฉะติชื่อแล้วเปียวเนี่ยตะมี้อ่ะอเป็ดตะชื่อโหเปลี่ยนสู่ในคามาโหยังนำเมจีอ่ะตะชื่อโหตะมี้เปลี่ยนสู่แล้วตะมี้มาตะมี้กูตะมี้โหลอัจฉะชื่อเหรอเท่เนี่ยป่ะเนาะตะมี้ปုံซันเนี่ยสู่เป็นแม่เลยอเป็ดรอบดอพาร์เฟคไม่ผิดหน่ายบูโหตะมี้อ่ะเท่เนี่ยด้วยจ้ะไอ้หลุเนี่ยเปียวอ่ะป่ะครับတမီးရတော့ဒီဒီအမှုပညာကိုလက်စင်ကန်းတဲ့လူတရားအမိရောတမီးကိုယ်ရဲ့ဝါသနာပါတာအတွက်ကြောင့်ပေါ့နော်တမီးကတချင်းလေးတွေကိုဆက်ပြီးတော့လှုပ်ချင်တယ်ပေါ့နော်အဲလှုပ်ချင်တယ်ဒါပေမဲ့ပြိတ္တအားမပေးဘူးဆိုလည်းတမီးဘာမှလှုပ်လို့မရအောင်အဲအကြောင်းမို့လို့ပြိတ္တရဲ့ချစ်ခင်အားပေးမှုကိုလည်းတမီးလိုချင်ပါတယ်သမီးလည်းအများကြီးထူးခြားပါမယ်အခုတော့တလုံးဆက်ဆိုပုံပြီးတော့ဆိုပြနေတာလို့ပြောတာအခုကကြတော့ဟိုဟိုအဖေရေးခဲ့တဲ့တခြင်းလေးတစ်ပုဒ်ရှိရဲ့အဲ့အားလေးကိုပဲသမီးပြန်ဆိုဖို့စီစဉ်ထားရဲ့စီစဉ်ထားရဲ့ပေါ့နော်အခုသမီးအရှိမှာတော့ကာဗာဆောင်းနှစ်ပုဒ်ဆိုထားရဲ့ရှင်ကိုကြီးစာနာတက်ခဲ့ပြီနဲ့ငယ်သူမို့နဲ့ပေါ့နော်အဲ့အားကထွက်ပြီးွားပြီငယ်ရဲ့6လလောက်ကပေါ့နော်အခုတော့နောက်ထပ်တစ်ပုဒ်ထိုက်ထွက်ဖို့စူးစမ်းနေပါတယ်ဟုတ်ဒီဒီတဲ့အသေးဆုံးတဲ့ချက်ဆိုတာဒီလေးကသူကပါလာ။ဒီအရွယ်ကောင်းနေတာ။ဒါကြောင့်လူလေးခိုက်လာတာလား။ဘယ်လိုလေးခိုက်လာလဲ။အဲ့ဒါကတော့သူ့ရဲ့စမ်းပေါ့နော်။သူ့ရဲ့စမ်းရယ်၊သူ့ရဲ့စူးစမ်းအထောက်မှုရယ်။နောက်ပြီးတော့တချင်းရလဲပြိတ္တနာရဲကိုထိုက်ရိုက်အောင်ပေါ့နော်။ပြိတ္တနာဆွဲတွေဝါရဲ့အစာသားမျိုးပေါ့နော်။အဲ့လိုမျိုးဒါကြောင့်သူ့ရဲ့ကံကြောင့်လည်းပါရယ်ပေါ့နော်။အဲ့လိုမျိုးကြောင့်ပြိတ္တတွေကမျိုးအခန်းနဲ့တနိုင်ငံလုံးလို့လို့အားပေးခဲ့ကြရတယ်လို့တမီးကထင်ပါတယ်ဟုတ်ကဲ့ဒီလိုကလုံးတဲ့အခါသာစီစဉ်ရေးရအဲကိုစိုးလေးတွေအမှတ်တရပွဲလေးရကြတော့ဘားတစ်ခုမှလုပ်တာဟုတ်ကဲ့ခေတ်ကာလအခြေအနေအကြောင်းပေါ့နော်ဟိုအရန်ကြီးကြရဲ့ကြီးတော့မဟုတ်ဘူးပေါ့နော်ဟိုအရင်တော့အလိုမျိုးမျိုးသားကားဆက်ယုံလို့ဟို MCC လို့အဲ့မှလုပ်တာမျိုးတော့မဟုတ်ဘူးပေါ့အကုန်လုံးကဟိုတောင်းဆိုကြတယ်ပေါ့နော်ဟိုဒီလိုပွဲလေးပေါ့လုပ်ပြန်လုပ်ပေးပါပြန်လုပ်ပါတော့တကယ်ချင်းမိတ်ဆွေတွေအရန်ပြောကြတယ်อ่ะပြောကြရဲသူတို့လဲပေါ့ဝိုင်းဝင်းပြီးတော့ကုညီပါမယ်ပေါ့အဲအဓိကတော့ဟိုအဲ့ဒီကိုလှိုက်မြန်ဆိုပေါ့เนาะအဲသူတို့ကအဲသူလဲအများကြီးကုညီပေးတယ်ပေါ့เนาะကုညီပေးတယ်ဆိုတော့အဲ့ဒီအဲ့ပွဲလေးကိုသူတို့လဲပူပေါင်းပြီးတော့စိုးရင်းလည်းအမှတ်တရဆိုတဲ့နာမည်လေးနဲ့တက်ပြီးတော့လှုပ်လိုက်ဖြစ်တာအဲ့တော့လာကြပါတယ်သူရဲ့ဟိုငငယ်တုန်းကတငယ်ချင်းနေပေါ့เนาะအဲចောင်းနေပဲတငယ်ချင်းနေသူ့ကိုချစ်တဲ့ဂီတာပရိသတ်တွေအများကြီးလာကြပါတယ်မထင်မှန်လားဟောင်ကိုပဲအော်ဘာလို့ဝင်တာမိပါလဲကိုစနစ်ရေးခဲ့တဲ့အချင်းနဲ့ဆိုရင်တယောက်တော့ရှိတယ်ပြောပြ
我手里一个的钱啊，都包里啊，就是的。OK。包里啊，你不都一个的？你不都说那种点不正的那个？对啊，今年不都也好，都也八米半了。好。对了，今年不买牛奶了。阿爸，努力听听他嘞，阿努力生活，养老都没嘞。我手里领得多的，阿看嘛，提得起那个，听得不啊？这妈也看我，家要来了不？喏，这妈没洗澡嘞，看嘛，这妈哪里的米呢？阿拽手不咯？洗手不咯？提得起那拽，这妈带乖乖给他不？喏，咱们哦，我们庙里面呢，大里啊，有点送多嘞，收多嘞，是吧？我那几个也话嘞，阿古罗没啥感觉咯，我得米不喏 ？OK。นี่ตอนที่เช่นนี้ก็เลยรู้สึกที่ได้ลองเลยอาปรุลีสักเดือนจะรอเราเลยอาปรุลีนี่ก็เลยรู้สึกสุดยอดมวยสวยแล้วบ่เนาะที่มวยอะไรโหตั้มี่เนี่ยบ่ว่ามาจ้าพูดไม่เพี้ยนไหนเนี่ยมวยบ่เนาะไอ้เราโหตั้มี่เนี่ยมวยสักแค่เนี่ยดูเขาที่เอาเพียงบ่เนาะแต่ไหนเราโหก็กำมือมองเลยที่ได้ไหมบ่เนาะที่มวยโอเคที่ได้ได้ไหม